ເມນູກັບເຂົ້າມື້ນີ້ຊ່າງມາຫອມຫວຍໆ ຖືກກິ່ນຫອມແລ້ວຫິວເຂົ້າເລີຍສຸເຈົ້າ. ຊິເປັນເມນູອີ່ຫຍັງໄປໄດ້ ໜ້າຕາແບບນີ້ ຄັນບໍ່ແມ່ນອົບໄກ່ ແລະມັນກໍບໍ່ໄດ້ແມ່ນໄກ່ຕະຫຼາດເດ້ທຸກຄົນ. ມື້ນີ້ມັນເປັນໄກ່ຕີພັນປີຂອງອີ່ພໍ່ ລິນກໍບໍ່ໝັ້ນໃຈວ່າມັນຕີແພ້ຫຼືວ່າຈັ່ງໃດ. ຕັ້ງແຕ່ມື້ວານນີ້ແລ້ວສຸເຈົ້າເອີຍ ທີ່ລາວບອກໃຫ້ເຮັດ ແຕ່ວ່າລິງຫາເມື່ອຍເນາະ ລິງກໍເລີຍວ່າ ໂອ້ຍ ມື້ອື່ນຈັ່ງເຮັດ ຄ້າງໄວ້ຫັ້ນແຫຼະ ດຽວມື້ອື່ນຊິເຮັດຕາວຽງຕາເວັນ ເພາະວ່າເມນູອົບໄກ່ນີ້ມັນຕ້ອງໃຊ້ເວລາໃນການຕຸນດົນ ແລະວິທີອົບໄກ່ຂອງລິງກໍປະມານນີ້ລະທຸກຄົນ. ບໍ່ຮູ້ວ່າທາງອື່ນນະອົບແບບໃດ ແຕ່ວ່າລິງນະອົບແບບນີ້ ໃສ່ເຄື່ອງສະໝຸນໄພເນາະ ຈາ ຂ່າ ຫົວສີໄຄ ໃບກີ່ຫູດ ແລ້ວກໍກະທຽມ ປຸງລົດດ້ວຍແປ້ງນົວ ລົດດີ ແລ້ວກໍຊອດຕ່າງໆ. ແຕ່ວ່າເຄື່ອງປຸງຂອງລິງນະບໍ່ຄ່ອຍຄົບມື້ນີ້ທຸກຄົນ ທຸກສິ່ງທຸກຢ່າງເຫຼືອຢ່າງລະເລັກຢ່າງລະໜ້ອຍ ກໍເລີຍໃຫ້ຜູ້ຊາຍແລ່ນລົດອອກໄປຊື້. ຄັນຊິຖ້າເຂົາກໍຢ້ານມັນດົນຫັ້ນນະທຸກຄົນ ກໍເລີຍປຸງສ່ຳທີ່ມີ ແລ້ວກໍຄ້າງໝໍ້ໄວ້ຖ້າ ດຽວບັດເຄື່ອງປຸງມາກໍຊິປຸງເພີ່ມເອົາຫັ້ນນະ. ມີຜູ້ໃດເປັນຄືກັນຢູ່ບໍ່ສຸເຈົ້າເອີຍ? ຍາມເຮັດຢູ່ເຮັດກິນນະບໍ່ເຄີຍເຊັກດອກ ພຸ້ນແລ້ວ ບັດຊິໃຊ້ພຸ້ນແລ້ວທຸກເຈົ້າເອີຍ ໄປໂງ່ໄປຫາກໍບໍ່ມີ. ມື້ນີ້ນະລົດດີກໍເບິດ ແປ້ງນົວກໍຊິເບິດ ຊອດຫອຍ ຊີອິ້ວຂາວກໍເຫຼືອໜ້ອຍ ໄຄແນ່ ແຕ່ວ່າມັນຍັງວຽງຍັງເວັນຫັ້ນນະສຸເຈົ້າ. ທັງທີ່ກໍເຮັດກັບເຂົ້າຄູ່ມື້ຄູ່ມື້ເນາະ ຈັກວ່າເປັນຈັ່ງໃດ ອາຍຸຍັງນ້ອຍຢູ່ ຂ້ອຍກໍຫຼົງ ຂ້ອຍກໍເລີຍ ເຮັດກັບເຂົ້າທຸກມື້ທຸກມື້ ກໍເຫັນເດ້ວ່າເຄື່ອງປຸງມັນຊິເບິດ. ບັດອອກໄປຕະຫຼາດດຽວກໍຊິຊື້ມາໄວ້ ບັດພໍອອກໄປແລ້ວກໍລືມສຸເຈົ້າເອີຍ ກັບມາເຮືອນອັນນັ້ນກໍເບິດ ອັນນີ້ກໍເບິດ ກໍຮ້າຍໃຫ້ຄົນອື່ນ. ກ່ອນທີ່ຊິໂທດເຈົ້າຂອງ ເຮົາກໍຕ້ອງໂທດຄົນອື່ນກ່ອນລະ. ມາຮອດຂັ້ນຕອນນີ້ນະ ໝໍ້ຂອງລິງກໍນ້ຳແຫ້ງແລ້ວເດ້ທຸກຄົນ ຕຸນໄປດົນເຕີບເດ້ກວ່າມັນຊິແຫ້ງ. ຫຼັງຈາກທີ່ນ້ຳແຫ້ງຈັກເຄິ່ງໜຶ່ງ ກໍໃສ່ໝາກຖົ່ວດິນລົງໄປ ເພື່ອວ່າອົບໄກ່ຊິໄດ້ຫອມໆເດ້ຊະ. ແລະມື້ນີ້ນະກໍຊິເຮັດແຕ່ແຈ່ວໝາກເຜັດ ເພາະວ່າບໍ່ຄິດຢາກເມນູຕຳແລ້ວຫັ້ນນະສຸເຈົ້າ. ມື້ເຊົ້ານີ້ລິງຕຳໝາກແຕງໄປແລ້ວເນາະຈ້າ ຄິດວ່າຊິເຮັດແຈ່ວໝາກເຜັດຈ້ຳເອົາຫັ້ນນະ ກໍຊິເຮັດແຈ່ວໝາກພິກດິບນີ້ແຫຼະທຸກຄົນ ໃສ່ໝາກນົງໝາກນາວ ເປັນແຈ່ວໝາກພິກດິບຊື່ໆເດ້ທຸກຄົນເອີຍ ບໍ່ແມ່ນແຈ່ວຊີຟູດ ເພາະວ່າລິງບໍ່ໄດ້ໃສ່ກະທຽມ ແລະກໍບໍ່ໄດ້ໃສ່ນ້ຳຕານ ແລະກໍວ່າຊິໃສ່ແຕ່ນ້ຳປາເດ້ ປະໃສ່ນ້ຳປາ ໃສ່ໄປໃສ່ມາແລ້ວສຸເຈົ້າເອີຍ ມັນຄືບໍ່ນົວ ໃສ່ນ້ຳປາໄປສອງບ່ວງແລ້ວ ໂອ້ຍ ບັດຊິແລ້ວລິງກໍເລີຍໃສ່ປາແດກໄປອີກ. ບັດແລ້ວໜ້າຕາມັນກໍອອກມາເປັນແບບນີ້ ເຫັນເປັນແບບນີ້ນີ້ແຊບນົວຂະໜາດເລີຍເດ້ສຸເຈົ້າເອີຍ. ອົບໄກ່ຂອງລິງກໍໄດ້ທີ່ແລ້ວແຫຼະສຸເຈົ້າ ບໍ່ທັນເປື່ອຍປານໃດ ແຕ່ວ່າຫິວເຂົ້າ.